སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། སོང་པ་སང་ན་ད་ང་དང་དེ་རིང་ཡང་སློབ་ཚན་པོ་འགོ་འཛུགས་ཞུ་ཡིན། སོང་པ་སང་ན་ད་དེ་རིང་སློབ་ཚན་པོའི་ནང་ཁེ་ཏེ་ན་ང་དང་ཤོ་ལོ་ཀ་གཉིས་པ་བོ་ཡིན་ནོག། ཤོ་ལོ་ཀ་གཉིས་པའི་ནང་ཁེ་ཏེ་ན་ཅི་གསུངས་ཏེ་འདུག་ཟེར་ན། ཇི་ལྟར་བདེ་གཤེགས་སྐུ་གཟུགས་ཤིང་ལས་ཀྱང་། བགྱིས་པ་ཅི་འདྲའང་རུང་སྟེ་མཁས་པས་མཆོད། དེ་བཞིན་བདག་གིས་སྙན་ངག་འདི་ངན་ཡང་། དམ་ཆོས་བརྗོད་ལ་བརྟེན་སླད་སྨད་མི་བགྱིད། གསུངས་ཏེ་འདུག་ག་ལེ། སོང་པ་སང་ན་ད་དེ་ཀ་ན་ཅི་གསུངས་ཏེ་ནོག་ཞུ་ན། ཧ་ལེ་དེ་ནེ་ག་ཁེ་ཏེ་ན་ཚིག་དང་པོ་གཉིས་པོ་ཁེ་ཏེ་ན་དེ་ནེ་ག་ང་དང་སེ་ནེ་དཔེ་ཡ་བོར་ཏེ་ནོག། ཚིག་གཉིས་པ་གཉིས་པོ་ཁེ་ཏེ་ན་དོན་དག་པོ་ཞུས་ཏེ་ནོག་ཧ་ལེ། སོང་པ་སང་ན་ད་མགོན་པོ་ཀླུ་སྒྲུབ་ཀྱིས་དེ་ནེ་ག་ཁོང་རང་གི་དེ་ནེ་ག་མཛའ་བཤེས་ཧ་ལེ། ག་ཁེ་ཏེ་ན་རྒྱལ་པོ་བདེ་སྤྱོད་བཟང་པོ་ལ་ག་ང་དང་ད་བསླབ་བྱའི་རིགས་ཡ་མེད་ན་ནི་ག་ཁེ་ཏེ་ན་སངས་རྒྱས་སི་ག་བཀའ་དང་བསྟན་བཅོས་རྣམས་ན་འབྱུང་བའི་ལམ་སྟོན་ཅིག་གསུངས་ཡོད་པ་སང་ན། ད་དང་ཡི་དེ་ཀ་ན་ཁེ་ཏེ་ན་ག་རྒྱལ་པོ་ཁྱེད་རང་ངིས་འདི་ངེས་པར་དུ་ཉན་ན་མཛད། ཉན་དགོས་ཏེ་ནོག། ཉན་ན་ཉེ་རང་ཕན་ཐོགས་ཡོད་དེ་ནོག་ཟེར་ཏེ་ཞུས་ས་ལེ། ད་དག་ས་འདི་ག་ཁེ་ཏེ་ན་ག་ཅི་གསུངས་ཟེར་ན། ཇི་ལྟར་བདེ་གཤེགས་སྐུ་གཟུགས་ཤིང་ལས་ཀྱང་གསུངས་ཏེ་བ་ལེ། བགྱིས་པ། ཧ་ལེ་ད་ག་ཁེ་ཏེ་ན་ང་དང་ཟེར་ནི་ག་སངས་རྒྱས་སི་སྐུ་གཟུགས་ཤིག་ཡིན་ན། སངས་རྒྱས་སི་སྐུ་འདྲ་ཞིག་ཡིན་ན། སངས་རྒྱས་སི་སྐུ་འདྲ་ང་དང་ཅོ་ལ་ཅོ་དང་པོ་ལ་ཁེ་ཏེ་ན་འདྲ་མི་འདྲ་མང་པོ་ཡོང་ང་ནོག་ལེ། འོ་ང་དང་དཔེར་ན་བདེ་བར་ཡ་ག་ཁེ་ཏེ་ན་སངས་རྒྱས་སི་སྐུ་འདྲ་ང་དང་ག་འདམ་པ་ག་བཞེངས་ང་ནོག། དེ་ན་ཙོགས་ལ་ཤིང་ང་བཞེངས་ང་ནོག། ད་དེ་ན་ཙོགས་ལ་དང་དེ་རིང་ང་དང་སི་མེན་ལ་བཞེངས་ང་ནོག། ད་དེ་ན་ཙོགས་ལ་ང་དང་གསེར་ལ་བཞེངས་ང་ནོག། དངུལ་ལ་བཞེངས་ང་ནོག། ད་དེ་ན་ཙོགས་ལ་ང་དང་ར་གན་ལ་བཞེངས་ང་ནོག། ཧ་ལེ་ག་ཟུག་ཞིག་ཡིན་ནང་ད། སོང་པ་སང་ན་ད་དག་ས་འདི་ཀ་ཁེ་ཏེ་ན་ཅི་སོང་། ཇི་ལྟར་བདེ་གཤེགས། ཧ་ལེ་ཇི་ལྟར་ཟེར་ན་པོ་ད་ང་དང་ག་ཟུག་ཞིག་ཡིན་ཟེར་ན། བདེ་བར་གཤེགས་པ་ཟེར་ན་ག་ང་དང་ཁེ་ཏེ་ན་དེ་བཞིན་གཤེགས་པའང་ཞུ་ནོག། བདེ་བར་གཤེགས་པའང་ཞུ་ནོག། སངས་རྒྱས་སི་མཚན་ཡིན་ནོག་ཧ་ལེ། སངས་རྒྱས་ཀུན་ལ་རྒྱུ་བདེ་བ་ན་འབྲས་བུ་བདེ་བར་གཤེགས་པ་ཡིན་པ་སོང་པ་སང་ན། བདེ་བར་གཤེགས་པ་ཡ་མ་ན་རྒྱུ་བཟང་པོ་ཞིག་ན་འབྲས་བུ་བཟང་པོ་ཞིག་ཐོབ་མཁན་ཡིན་པ་སང་ན། བདེ་བར་གཤེགས་པ་བདེ་བ་ན་རྒྱུ་དགེ་བདེ་བ་ན་འབྲས་བུ་བདེ་བར་གཤེགས་པ་ཡིན་པ་སོང་ཙང་། ཅི་ཞུ་ནོག། བདེ་གཤེགས་ཞུ་ནོག་སངས་རྒྱས་ལ། སངས་རྒྱས་སི་མཚན་ཡིན་ནོག། ད་ག་ཁེ་ཏེ་ན་སངས་རྒྱས་སི་སྐུ་གཟུགས། སྐུ་གཟུགས་ཟེར་ན་ང་དང་འདྲ་སྐུ་ཡ་མེད་ན་སྐུ་འདྲ། ཤིང་ལས་ཀྱང་ག་ཁེ་ཏེ་ན་སངས་རྒྱས་སི་སྐུ་འདྲ་ཤིང་ང་ཅོས་མཁན་ཅིག་ཡིན་ནང་འདྲ། འདམ་པ་ག་ཅོས་མཁན་ཅིག་ཡིན་ནང་འདྲ། རྫ་མ་ག་ཅོས་མཁན་ཅིག་ཡིན་ནང་འདྲ། སི་མེན་ལ་ཅོས་མཁན་ཅིག་ཡིན་ན་ག་ཟུག་ཞིག་ཡིན་ན་ཡང་བགྱིས་པ། ཅི་འདྲ་རུང་ཟེར་ན། ད་དེ་ཡང་བཟོ་ལྟ་རྒྱལ་ལ་ཡོད་ནང་འདྲ། བཟོ་ལྟ་མ་རྒྱལ་ལ་མེད་ནང་འདྲ། འཇོན་གཙང་མ་ཞིག་ཡོད་ནང་འདྲ། འཇོན་གཙང་མ་ཞིག་མེད་ན་ཡང་འདྲ། ག་མཁས་པའི་དབང་པོ་རྣམས་ཀྱིས་སངས་རྒྱས་ལ་ཕྱག་དང་མཆོད་པ་ཕུལ་ཙ་ན་སངས་རྒྱས་སི་སྐུ་ཁེ་ཏེ་ན་སྐུ་འདྲ་ཁེ་ཏེ་ན་རྒྱུ་ལ་བརྟག་དཔྱད་ཅོ་བ་མ་ནོག། ག་བཟོ་ལྟ་ག་བཟང་ལོད་ཅིག་དང་རྒྱལ་ཐུ་ཞིག་ག་ལྟ་མ་ནོག། ག་ཁེ་ཏེ་ན་སྐུ་ཁོ་རང་པོ་ཁེ་ཏེ་ན་སངས་རྒྱས་སི་སྐུ་འདྲ་ཡིན་པ་སོང་པ་སང་ན་སངས་རྒྱས་སི་འདྲ་སྐུ་ཡིན་པ་སང་ན་དེ་ན་རྩ་ཅན་ཅོས་ཏེ་དོ་ལ་ཕྱག་དང་མཆོད་མེ་ཕུལ་ལ་ནོག་མ་གཏོགས། ག་ཤིང་ལ་ཅོས་མཁན་ནི་སྐུ་བ་སྣང་མེད་བཏང་མ་ནོག། གསེར་ལ་ཅོས་མཁན་ནི་སྐུ་ལ་རྩ་ཅན་རྩི་ཡ་མ་ནོག་གསུངས་སོ། སོང་པ་སང་ན་ད་འོ་ག་ཟུག་ཞིག་ཁོ་རྒྱུ་ག་ཟུག་ཞིག་ག་ཡིན་ནང་འདྲ། འཇོན་གཙང་མ་ནང་བཟོ་ལྟ་ག་ཟུག་ཞིག་ཡོད་ན་ཡང་འདྲ། ཁོ་སངས་རྒྱས་སི་སྐུ་འདྲ་ཡིན་པ་སང་ན། དོ་ལ་ག་མཁས་པའི་དབང་པོ་རྣམས་ཀྱིས་ཧ་ལེ་སངས་རྒྱས་ཆོས་དགེ་འདུན་ལ་དད་པ་ཡོད་པའི་དེ་ནེ་ག་སྐྱེས་བུ་རྣམས་ཀྱིས་དོ་ལ་ཕྱག་ཕུལ་ལ་ནོག། མཆོད་པ་ཕུལ་ལ་ནོག། ག་བསོད་ནམས་ཀྱི་རྟེན་དུ་བསྟེན་ཏེ་དེ་ག་ན་ཚོགས་བསགས་སྒྲིབ་སྦྱང་མཛད་ད་ནོག་ཟེར་དོ། འོ་ད་དེ་ན་ནང་ཙོགས་ལ་དེ་བཞིན་བདག་གིས་སྙན་ངག་འདི་ངན་ཡང་ཟེར་དོ། ད་ཨིན་ན་ཟུག་གི་དག་ས་དེ་ནེ་ག་ཁེ་ཏེ་ན་བཤེས་པའི་སྤྲིངས་ཡིག་ཧ་ལེ། ག་ཁེ་ཏེ་ན་སུ་ཧི་ཏ་ལིག། ག་ཁེ་ཏེ་ན་བཤེས་པའི་སྤྲིངས་ཡིག་གི་དག་ས་ཉེ་རང་ང་ཞུ་ཅེས་སི་དེ་ནེ་ག་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་མཛད་པའི་ང་དང་བཤེས་སྤྲིངས་པོ་ཁེ་ཏེ་ན་ག་དེ་བཞིན་བདག་གིས་ཟེར་ན་ག་མགོན་པོ་ཀླུ་སྒྲུབ་ངས། སྙན་ངག་འདི་ང་ནའང་ཟེར་པོ་ཅིག་ག་ང་ཏང་ཕྱག་དཔེ་ངུ་རྩོམ་ཙ་ན་ཨེ་ནི་ཕྱག་དཔེ་རྩོམ་མ་ལ་ཨེ་ནི་ག་སྙན་ངག་གི་ཚིག་བཀོལ་ཏེ་མ་ཚིག་མ་ན་བདེ་མོ་བདེ་མོ་བཅོས་ཏེ་ཨེ་ནི་ཨེ་ཟུག་རྩོམ་སྟངས་ཅིག་ཡོང་ནོག་པ། ད་དེའོ་ང་མེད་ཟེར་ཏོ། ག་རྒྱལ་པོ་ཉེ་རང་ཁེ་ཏེ་ན་བདེན་པ་སྙན་ངག་དང་སྡེབ་སྦྱོར་དང་ཨེ་ཟུག་མ་མཁས་པ་ཡིན་པ་སང་ན། ངས་དག་ས་ཞུ་ཅེས་ཅན་ནི་དེ་ནས་ག་བཤེས་སྤྲིང་པོ་ཁེ་ཏེ་ན་ཨེ་ནི་ག་སྙན་ངག་མཁས་པའི་གི་རྩོམ་མཁན་ནང་བཞིན་ཅིག་དེ་ནས་ག་ཁེ་ཏེ་ན་ཨེ་ནི་ག་ཕྱག་དཔེ་བོ་ཁེ་ཏེ་ན་མ་སྡེབ་སྦྱོར་རྒྱལ་ལེགས་དང་སྙན་ངག་རྒྱན་མ་ན་ཨེ་ནི་བདེ་མོ་བདེ་མོ་བཏང་སྟེ་ཨེ་ཟུག་བཀོལ་ཏེ་མེད་ཟེར་ཏོ། གསུངས་པ་སང་ན་འདི་ང་ནའང་ཨ་ལེ་ཅི་དེ་བཞིན་བདག་གི་སྙན་ངག་འདི་ང་ནའང་ཟེར་པོ་ཅིག་ག་ཡོང་ཅེས་ཅན་ནི་ངའི་བཤེས་སྤྲིང་པོ་ཁེ་ཏེ་ན་ཨེ་ནི་སྙན་ངག་མཁས་པའི་གི་རྩོམ་མཁན་ནང་བཞིན་ནི་ཨེ་ནི་མ་ན་རྩོམ་མ་ན་དྲག་པོ་ཞིག་དང་རྩོམ་མ་ན་རྒྱལ་ལེགས་དང་རྩོམ་མ་བདེ་མོ་ཞིག་མེད་ཟེར་ཏོ། འདི་ང་ནའང་མེད་ན་ཡིན་ན་ཡང་། ཡིན་ནའང་དག་ས་འདི་ཀྱི་ནི་དེ་ནི་ག་ཡོང་ཅེས་ཅན་ནི་ང་ཏང་བཤེས་སྤྲིང་པོ་ཁེ་ཏེ་ན་ཨེ་ནི་བརྗོད་བྱ་ཁེ་ཏེ་ན་དམ་ཆོས་བརྗོད་ལ་བརྟེན་སླད་སྨད་མི་བགྱིད། ཨེ་ནི་ག་ཉེ་རང་ངས་ཞུ་ཅེས་པོ་ཁེ་ཏེ་ན་སངས་རྒྱས་སི་ཨེ་ནི་ག་ཨེ་ནི་གསུང་ན་ཡོད་ཡོང་མཁན་ནི་དེ་ནི་བརྗོད་བྱའོ་ཉེ་རང་ཞུ་ཅེས་ཡིན་པ་སང་ན། ཨེ་ནི་ག་དག་ས་ང་ཏང་བཤེས་སྤྲིང་གི་བརྗོད་བྱའོ་ཁེ་ཏེ་ན་དམ་པའི་ཆོས། ཨ་ལེ་སངས་རྒྱས་ཀྱི་ཨེ་ནི་གསུང་ན་ཨེ་ནི་ཡོང་མཁན་ནི་དེ་ནི་ག་སྙ་ག་ཟུག་གི་བརྗོད་བྱ་ཟབ་མོ་ཞིག་དང་བསླབ་བྱ་ཟབ་མོ་ཞིག་དང་ཨེ་ནི་ཐར་པ་དང་ཐམས་ཅད་མཁྱེན་པའི་ལམ་གྱི་རྣམ་གཞག་ཨེ་ནི་ཕྱིན་ཅི་མ་ལོག་པའམ་ཡང་མེད་ན་ང་ཏང་སྐྱེས་བུ་གསུམ་གྱི་ལམ་གྱི་རྣམ་གཞག་ཕྱིན་ཅི་མ་ལོག་པ་སྟོན་མཁན་ནི་ཨེ་ནི་ག་ཕྱག་དཔེ་ཞིག་ཡིན་པ་སང་ན། ཧ་ལེ། སོང་པ་སང་ན་བརྗོད་བྱའི་ཆ་ན་མ་ཟབ་མོ་ཡིན་ནོག། བརྗོད་བྱའི་ཆ་ན་མ་རྩ་ཅན་ཡིན་པ་སང་ན། ཨེ་ནི་རྒྱལ་པོ་ཉེ་རང་ངས་ག་ངས་ཨེ་ནི་ག་བཤེས་པའི་སྤྲིང་ཡིག་འདི་ལ་ཨེ་ནི་སྨད་སྒྲ་མ་བཏང་ཟེར་དོ་ཧ་ལེ། སོང་པ་སང་ན་ཅི་འདུག། དམ་ཆོས་བརྗོད་ལ་བརྟེན་སླད། ཧ་ལེ་དམ་པའི་ཆོས་བརྗོད་བྱ་ཁེ་ཏེ་ན་དམ་པའི་ཆོས་ཀྱི་ཨེ་ནི་བརྗོད་བྱ་ཞིག་ཆོས་ཀྱི་གནས་ལུགས་ཤིག་སྟོན་ཡོད་པ་སང་ན་ཆོས་ཀྱི་རྣམ་གཞག་ཅིག་བརྗོད་བྱ་བཅོ་མཁན་ནི་ཕྱག་དཔེ་ཞིག་ཡིན་པ་སང་ན། འོ་དོ་ལ་བརྟེན་པ་ཡིན་པ་སླད་དུ་ཟེར་ན་ང་ཏང་དེ་དོན་ཡིན་པ་སང་ན། སྨད་མི་བགྱིད་ཟེར་ན་ཉེ་རང་དུ་ཨ་སྨད་སྒྲ་བཏང་འོས་པ་ཞིག་མ་ནོག། ཧ་ལེ་དུས་ཁེ་ཏེ་ན་ཉེ་རང་བརྩི་བཀུར་ཞུ་འོས་པ་ཞིག་ཡིན་ནོག་ཞུས་ཏེ་ནོག། ད་སྨད་མི་བགྱིད་ཟེར་ན། ཉེ་རང་སྨད་ད་མ་མཛད་ག་ཁེ་ཏེ་ན་ཕྱག་དཔེ་ཁེ་ཏེ་ན་མ་སྙན་ངག་རྒྱན་མ་ན་དྲག་པོ་ཞིག་བཏང་སྟེ་རྩོམ་ལུགས་རྩོམ་སྟངས་པོ་དང་མ་དྲག་པོ་མེད་ན་ཡང་བརྗོད་བྱའི་ཆ་ན་དེ་ནས་བདེན་པ་ཨེ་ནི་སངས་རྒྱས་སི་དེ་ནས་ག་ཁེ་ཏེ་ན་ཨེ་ནི་དམ་ཆོས་ལ་འབྱུང་མཁན་ནི་ཨེ་ནི་བརྗོད་བྱ་ཟབ་མོ་ཞིག་སྟོན་ཡོད་པ་སང་ན་ཐར་པ་དང་ཐམས་ཅད་མཁྱེན་པའི་ལམ་གྱི་རྣམ་གཞག་ཕྱིན་ཅི་མ་ལོག་པ་གསལ་བ་ཞིག་བསྟན་མཁན་ནི་ཨེ་ནི་ཕྱག་དཔེ་ཞིག་ཡིན་པ་སང་ན། འོ་དུས་ལ་ཨེ་ནི་སྣང་ཆུང་མ་བཏང་། ཨེ་ནི་སྨད་པར་མ་བགྱིས། དུས་ཁེ་ཏེ་ན་བརྗོད་བྱའི་ཆ་ན་ཧ་ཅང་རྩ་ཅན་ཡིན་ནོག། ཡིན་ན་ཡང་རྩོམ་ལུགས་རྩོམ་སྟངས་ཡང་ཆ་ན་ང་ཨེ་ནི་སྙན་ངག་མཁས་པ་ཞིག་མེན་པ་སང་ན་དེ་ཟུག་ཨེ་ནི་ག་སྙན་ངག་རྒྱན་མ་དྲག་པོ་ཞིག་མེད་ན་ཡང་ཉེ་རང་དུས་ལ་ཨེ་ནི་སྨད་ད་མ་མཛད། ཨེ་ནི་མཐོང་ཆུང་དང་མ་མཛད་ཞུས་ཏེ་ནོག། ད་སོང་པ་སང་ན། ཨེ་ནི་ང་ཏང་དེ་རིང་ཤོ་ལོ་ཀ་གཉིས་པའི་ནང་ཁེ་ཏེ་ན་ཨེ་ནི་ད་ཅི་གསུངས་འདུག་ཟེར་ན་ཨེ་ནི་ཡོང་ཅེས་ཅན་ནི་བཤེས་སྤྲིང་པོ་ཁེ་ཏེ་ན་བདེན་པ་ཨེ་ནི་ང་ཏང་བརྗོད་བྱའི་ཆ་ན་ཧ་ཅང་རྩ་ཆེན་མོ། ད་ཡིན་ཅེས་པོ་ད་ཧ་ལེ་བདེན་པ་ང་ཏང་བཤེས་སྤྲིང་པོ་ཁེ་ཏེ་ན་ང་ཏང་ཚང་མ་མཇལ་ཡིན་ཅིག་དང་ཨ་ནོ་མགོན་པོ་ཀླུ་སྒྲུབ་ཧ་ཅང་དེ་ནི་ང་ཏང་སངས་རྒྱས་གཉིས་པ་ཞུ་ནོག། མཁས་པ་ཡིན་ནོག། ཡིན་ན་ཡང་ད་ཁོ་རྒྱལ་པོ་ཁེ་ཏེ་ན་ང་ཏང་སྤྱི་ཡོངས་ཀྱི་ཆ་ན་ཁོ་རྒྱལ་པོ་ཞིག་ཡིན་པ་སང་ན། ཨེ་ནི་ག་མགོན་པོ་ཀླུ་སྒྲུབ་ཁོ་རང་ཁེ་ཏེ་ན་ཨེ་ན་ཟུའི་མཁས་པ་པཎྜི་ཏ་བསམ་གྱིས་མི་ཁྱབ་པ་ཞུས་ཏེ་ནོག། ད་ཨེ་ནི་ང་ཏང་དགེ་སློང་ཅིག་ཡང་མེད་ན་གྲྭ་པ་གྲྭ་རྐྱང་ཅིག་ཡིན་པ་སང་ན། འོ་ད་ངས་ཞུ་མཁན་ངའི་ཆ་ན་ཡང་ཨེ་ནི་ག་ཁེ་ཏེ་ན་ཅིག་ང་ཏང་གོ་གནས་དང་ཨེ་ཟུག་མེད་མཁན་ཅིག་ཡིན་ན་ཡང་ད་རྒྱལ་པོ་ཉེ་རང་ཨེ་ནི་ཨེ་ཟུག་གོ་གནས་མཐོན་པོའི་ཀ་བཞུགས་ཏེ་མི་མང་མང་པོ་ཞིག་གིས་དེ་ནི་ག་རྒྱལ་པོ་ཞིག་ཨེ་ནི་དེ་ནང་དང་ནང་དང་མ་ཞུ་ས་ཡོན་ཏན་རང་བཞིན་དགེ་བོ་ཟེར་མཁན་ཅིག་མ་གསུངས་ས་ལེ། གསུངས་པ་སང་ན་བདེན་པ་རང་རྒྱལ་པོ་ཉེ་རང་ཁེ་ཏེ་ན་སྐྱེ་བ་སྔན་མ་ན་ཨེ་ནི་ཨེ་ཟུག་མི་མང་པོའི་རྒྱལ་པོ་གྱུར་ཅེས་སི་ཨེ་ནི་བསོད་ནམས་དཔག་ཏུ་མེད་པ་བསགས་མཁན་ཅིག། ཨི་ཙམ་མི་མང་པོ་ལ་དབང་བསྒྱུར་ཡོང་ཅེས་སི་ཨེ་ནི་ག་ཁེ་ཏེ་ན་བདེན་པ་ཨེ་ནི་རྒྱུ་དཔག་ཏུ་མེད་པ་བཟང་པོ་བསགས་མཁན་ཅིག་ཡིན་པ་སང་ན། འོ་ད་དག་ས་དེ་རིང་འདི་ཀ་ཨེ་ནི་ག་ཁེ་ཏེ་ན་མགོན་པོ་ཀླུ་སྒྲུབ་ཀྱིས་ཨེ་ནི་རྒྱལ་པོ་ལ་ཨེ་ནི་ང་ཏང་ཁེངས་སྐྱུང་ངི་ཚུལ་སྟན་ན་མཛད་དེ་ཧ་ལེ། ཁེངས་སྐྱུང་ངི་ཚུལ་ཟེར་ན་ཁེངས་པ་ཟེར་ན་ང་ཏང་ང་རྒྱལ། ཧ་ལེ་ང་ཨི་ཙམ་ཞུ་མཁན་པོ་ང་ཁེ་ཏེ་ན་མགོན་པོ་ཀླུ་སྒྲུབ་ང་ཁེ་ཏེ་ན་མཁས་པ་ཞིག་དང་དྲག་པོ་ཞིག་དང་རྩོམ་ལ་མ་ན་མཁས་པ་ཞིག་སྙན་ངག་གི་དེ་ནས་སྡེབ་སྦྱོར་མ་མཁས་པ་ཞིག་དང་མེད། ཡིན་ན་ཡང་དག་ས་ང་ཏང་ངས་ཞུ་ཅེས་སི་ཉེ་རང་ངས་ཉེ་ཞང་བསླབ་བྱ་བོ་ཁེ་ཏེ་ན་ཨེ་ནི་བདེན་པ་ཨེ་ནི་དམ་ཆོས་བརྗོད་བྱ་ཁེ་ཏེ་ན་ཨེ་ནི་བདེན་པ་ཆོས་ཀྱི་རྣམ་གཞག་ཨེ་ནི་གསལ་པོ་ཞིག་སྟོན་ཏེ། ཧ་ལེ་ད་ང་ཏང་ཆོས་ཀྱི་རྣམ་གཞག་ཟེར་མཁན་པོ་ཅིག་ང་ཏང་དུས་རྒྱུན་ན་ཨེ་ནི་ཕྱག་དཔེ་ཡིན་ན་རེ་ང་ཏང་ཀི་ནི་ག་དེབ་ག་ཟུག་ཞིག་ཡིན་ན་དེ་ན་ཨེ་ ཨེ་ནི་ཁོ་དཔེ་ཆའི་བརྗོད་བྱ་ཅོ་ཙ་ན་ཨེ་ནི་བརྗོད་བྱ་ལ་ང་ཏང་འཇིག་རྟེན་གྱི་འགྲོ་ལུགས་འགྲོ་སྟངས་བརྗོད་བྱ་ཅོ་ལུགས་ཅོ་སྟངས་ཅིག་དང་ཆོས་ཀྱི་ཨེ་ནི་རྣམ་གཞག་ཨེ་ནི་བརྗོད་བྱ་ཅོ་ལུགས་ཅོ་སྟངས་ཅིག་གཉིས་ཡོང་ང་ནོག་ལེ། སོང་པ་སང་ན་འཇིག་རྟེན་ནི་ནང་ང་ཏང་འཇིག་རྟེན་ནི་སྲིད་ཨེ་ནི་སྐྱོད་ལུགས་སྐྱོང་ལུགས་སྐྱོང་སྟངས་སྐོར་དང་འོ་དེ་ཚང་མ་ཞུན་ཅིག་ཡོང་བ་པ་སང་ན་ཨེ་ནི་ཁོ་དེ་ད་དེ་ཙམ་ཞིག་ཅང་རྩ་ཆེན་མོ་ཞིག་ཅང་མ་ནོག་ལེ། ད་དག་ས་ང་ཏང་ཆོས་ཀྱི་རྣམ་གཞག་གི་དེ་ནི་བརྗོད་བྱ་ཅོ་མཁན་ནི་ཕྱག་དཔེ་ཀུན་ཁེ་ཏེ་ན་དུས་རྒྱུན་ན་ང་ཏང་ཨེ་ནི་ག་ཆོས་དཀོན་མཆོག་ཟེར་མཁན་པོ་ཅིག་ཆོས་ཀྱི་འདུ་ཤེས་བོར་རེད་པ་སང་ན་ཨེ་ནི་བདེན་པ་བརྗོད་བྱའི་ཆ་ན་ཧ་ཅང་ཟབ་མོ། ད་བརྗོད་བྱའི་ཆ་ན་ཧ་ཅང་ཟབ་མོ་ཡིན་ནོག་ཞུ་ཅེས་སི་དོན་དག་པོའང་དེ་ཡོད་ནོག། ཨེ་ནི་ག་མི་ཞིག་གིས་ཨེ་ནི་སངས་རྒྱས་སི་ཨེ་ནི་ག་ཆོས་སི་ནང་གསུང་མཁན་ནི་བསླབ་བྱ་ཉན་ཏེ་ཨེ་ནི་དེ་ལམ་པའི་ནང་བདེ་མོ་བཅོས་ཏེ་འགྲུལ་ལད་ན། ཨེ་ནི་དེ་འགྲུལ་མཁན་ནི་མི་ཁེ་ཏེ་ན་ཨེ་ནི་ཚེ་འདི་རང་ཨེ་ནི་རང་སྐྱིད་པོ། ཨེ་ནི་ཚེ་རབས་ཕྱི་མ་རྣམས་སུ་ཡང་རང་སྐྱིད་པོ། ཨེ་ནི་དེ་ན་ཙོགས་ལ་ཧ་ལེ་དེ་ནི་རང་མདུན་ལ་ཡོད་མཁན་ནི་མི་ཀུན་ལ་ཡང་ཨེ་ནི་དེ་ཀ་ན་ཕན་ཐོགས་ཤིག་མ་གཏོགས་གནོད་སྐྱེལ་ཅིག་མ་ན་ཡོང་ཅེས་མེད་མཁན་ཅིག། ཨེ་ནི་རང་མདུན་ལ་མེད་ན་ཡང་རང་རྒྱབ་ལོགས་ཡང་མི་དངོས་ཤུགས་བརྒྱུད་གསུམ་དེ་ག་ཟུག་ཞིག་ག་གནས་སྐབས་ག་ཟུག་ཞིག་ཡིན་ན་ཡང་ཚང་མ་ལ་མདོར་བསྡུ་ན་རང་གཞན་རོགས་གསུམ་ཚང་མ་ལ་ཕན་ཐོགས་ཤིག་མ་གཏོགས་ཡོང་ང་མ་ནོག་ལེ། དེ་བོ་ཁེ་ཏེ་ན་ང་ཏང་ཚང་མས་མཁྱེན་ནིན་ཅིག་དང་ཡིན་ནོག། ག་བདེན་པ་ཨེ་ནི་ཆོས་ཀྱི་རྣམ་གཞག་ཤེས་མཁན་ནི་མི་ཞིག་གིས་ཨེ་ནི་ང་ཏང་བསླབ་བྱ་བཟང་པོ་ཞིག་རྒྱབ་བ་ནོག། ཨེ་ནི་བྱ་བ་བཟང་པོ་ཞིག་ག་འཇུག་བཅུག་ག་ནོག། ཨེ་ནི་ལམ་རྩོག་པའི་གི་ནང་ནམ་ཡང་ཁྲིད་དེ་ཁྱེར་ར་མ་ནོག་ད། ཧ་ལེ་ད་ང་ཏང་ཆོས་ཀྱི་རྣམ་གཞག་མ་ཤེས་ན། ཨེ་ནི་མདང་དེ་རིང་ཡིན་འཇིག་རྟེན་གྱི་བྱ་བ་ཡང་མེན་ཨེ་ཟུག་ཞིག་ག་གཅིག་པོ་དེ་ན་གཅིག་པོ་མགོ་འཐོམས་མཁན་ནི་མི་ཞིག་ཡིན་ན། ཨེ་ནི་ཁོས་ད་དེ་ན་རང་གི་ཁེ་ཕན་ཡང་མེན་རང་གི་ཕན་ཐོགས་གཅིག་པོ་མ་གཏོགས་ཨ་མི་ལྟ་མ་ནོག་ལེ། ད་ཁོས་མ་ལྟ་ཅེས་པའང་ཅི་ནོག་ཟེར་ན་ཁོ་བསམ་བློ་ཁེ་ཏེ་ན། དཔེར་ན་ང་ཏང་རིགས་མང་པོ་ཞིག་ཡོང་ནོག། དཔེར་ན་ང་ཏང་མདང་དེ་རིང་དུས་ཚོད་ལ་ཡོད་དེ་ནོག། ག་ང་ཏང་དཔེར་ན་སྨན་པ་མཁས་པའི་ནང་ཡོད་དེ་ནོག། དེ་ན་ཙོགས་ལ་ང་ཏང་ཁྲིམས་རྩོད་པ་མཁས་པའི་ནང་ཡོད་དེ་ནོག། དེ་ན་ཙོགས་ལ་ང་ཏང་དེ་ནས་ག་ཉེན་རྟོག་པ་མཁས་པའི་ནང་ཡོད་དེ་ནོག། ད་མི་འདྲ་མི་འདྲ་མང་པོ་འདུག་ཧ་ལེ། ད་དཔེར་ན་ང་ཏང་ཁྲིམས་རྩོད་པ་ཟེར་ན་ང་ཏང་ཝ་ཀིལ། ཧ་ལེ་དཔེར་ན་ང་ཏང་ཁྲིམས་རྩོད་པ་ཝ་ཀིལ་མཁས་པ་ཀུན་ན་ཡང་མང་པོ་ཞིག་ཡིན་ན་ཁེ་ཏེ་ན་ག་ཁེ་ཏེ་ན། དོན་དག་དངོས་པོའི་གནས་ཚུལ་ལ་ཁོ་རང་ང་ཡོང་སྒོ་ཡོང་ཅེས་མ་གཏོགས། ཁྲིམས་ཐུག་མཁན་ནི་མི་ཀུན་ནི་གནས་སྟངས་གནས་ལུགས་ལ་མང་སྟེགས་མ་ན་ལྟ་མ་ནོག་ལེ། དེ་ན་ཙོགས་ལ་ཨིན་ན་ཟུག་གི་དུས་རྒྱུན་ན་ང་ཏང་སྨན་པ་མཁས་པ་ཀུན་ད་ང་ཏང་རིག་གཞུང་གི་སྨན་པ་ཀུན་ད་བདེན་པ་རང་ཁོ་གོ་མ་ན་སྨན་ལྷབ་ཙ་ན་ཁོ་བསླབ་བྱ་བཟང་པོ་བསྟན་ཏེ་ཡོད་པ་སང་ན་མང་ང་ཡོང་ང་ནོག། ད་མདང་དེ་རིང་གི་དུས་ཚོད་ལ་ཨེ་ནི་ང་ཏང་སྨན་པའི་རིགས་སི་ནང་ང་ཏང་དེ་ནི་རྒྱ་གར་ཀུན་ལ་ང་ཏང་མཐོང་ཅིག་དང་ཡིན་ནོག། ཨེ་ནི་ནད་པ་དང་ཨེ་ནི་ག་ཁེ་ཏེ་ན་ཨེ་ནི་སྨན་ཁང་ཡོང་མཁན་ནི་མི་ཀུན་ལ་ཨེ་ནི་ཙམ་ཞིག་ད་ཁོང་ཟེར་ཡ་མེད་ན་མང་པོ་ཞིག་གིས་ཁེ་ཏེ་ན་ཨེ་ནི་ནང་ངོ་སི་དེ་ན་སྙིང་ཟེར་ར་ཙོགས་ཨེ་ནི་ང་ཏང་མཁལ་མ་ཟེར་ར་ཙོགས་ཨེ་ཟུག་ཚོང་རྒྱབ་མཁན་མང་པོ་ཡོང་ཅེས་པོ་ཅི་ནོག་ཟེར་ན། འོ་ད་ཆོས་ཀྱི་རྣམ་གཞག་མ་ཤེས་བྱམས་སྙིང་རྗེ་མེད། ཨེ་ནི་ད་རང་གི་ཁེ་ཕན་གཅིག་པོ་མ་གཏོགས་བསམ་བློ་བཏང་མཁན་བཏང་ཅེས་མེད་པ་སང་ན་ཨེ་ནི་ལས། ཨིན་ན་ཟུག་ཡི་ཁོ་རང་སྨན་པ་ནོག། བདེན་པ་མ་དྲག་པོ་ནོག། སློབ་སྦྱོང་རྒྱལ་ལ་ཡོད་དེ་ནོག། སོང་པ་སང་ན་ཅོ་ལུགས་ཅོ་སྟངས་པོ་འོ་ཟུག་ཞིག་རུ་བ། ད་དེ་བོ་ཁེ་ཏེ་ན་ཅི་ནོག་ཟེར་ན་རྒྱབ་ལྗོངས་པོ་མེད་པའི་རྟགས། ཧ་ལེ་ང་ཏང་ག་མི་ཞིག་ག་སློབ་སྦྱོང་མདང་དེ་རིང་སློབ་སྦྱོང་ནང་མཉམ་པོ་རྒྱབ་ལྗོངས་པོའི་ཀ་ཅི་ཡོད་དགོས་ས་ནོག་ཟེར་ན་བྱམས་པ་དང་བརྩེ་བ་དང་སྙིང་རྗེ་ཡོད་དགོས་ཤེས་པོ་མ་ཁག་ཅན་ནོག། གལ་ཏེ་བྱམས་པ་དང་བརྩེ་བ་དང་སྙིང་རྗེ་ཡོད་ན་ཨེ་ནི་དེ་མིས་ཁེ་ཏེ་ན་རང་ག་བྱམས་བརྩེ་ཡོད་མཁན་ནི་མི་ཀུན་ལ་ཁེ་ཏེ་ན་མགོ་སྐོར་ནམ་ཡང་བཏང་ང་མ་ནོག་ལེ། སོང་པ་སང་ན་ད་ང་ཏང་དེ་རིང་འདི་ཀ་ན་ཨེ་ནི་བདེན་པ་ཤོ་ལོ་ཀ་གཉིས་པའི་ནང་ཁེ་ཏེ་ན་ཨེ་ནི་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་ཨེ་ནི་རང་གི་ཆོས་ཀྱི་གྲོགས་པོ་ཡང་མེན་ན་རང་གི་དེ་ནི་ག་སློབ་མ་ཡང་མེན་ན་ཁོ་རང་དེ་ནི་མཆོད་ཡོན་སྦྱིན་བདག་ཨེ་ནི་རྒྱལ་པོ་བདེ་སྤྱོད་བཟང་པོ་ལ་ཨེ་ནི་ག་ཁེ་ཏེ་ན་ད་ངས་ཡོང་ཅེས་ཅན་ནི་དེ་ནི་བསླབ་བྱ་ཀུན་ཁེ་ཏེ་ན་ཨེ་ནི་ཉེ་རང་ངས་དེ་བོ་མཐོང་ཆུང་མ་བཏང་། དེ་བོ་དེ་ནི་རྩ་ཆེན་པོ་བརྩི་དགོས་ཤེས་ནོག། ཨེ་ནི་དེ་བོ་ཁེ་ཏེ་ན་ཨིན་ན་ཟུག་གི་དེ་ནི་རྩོམ་མ་ན་བཟང་པོ་ཞིག་མེད་ན་ཡང་བརྗོད་བྱའི་ཆ་ན་ཧ་ཅང་དེ་ནི་ཟབ་མོ་དང་ཨེ་ནི་གཏིང་ཟབ་མོ་དང་ལྡན་པ་དེ་ནི་སངས་རྒྱས་ཀྱི་དེ་ནི་ག་གསུང་གི་ནང་འབྱུང་མཁན་ནི་ཨེ་ནི་དམ་པའི་ཆོས་ཀྱི་རྣམ་གཞག་བསྟན་མཁན་ཅིག་ཡིན་པ་སང་ན་དེ་བོ་ཉེ་རང་ངས་བདེ་མོ་བཅོས་ཏེ་སློབ་སྦྱོང་མཛད་ཟེར་ཏེ་ཞུས་སོང་། ད་དེ་བོ་དངོས་སུ་གསུང་ས་ཁེ་ཏེ་ན་ཨེ་ནི་རྒྱལ་པོ་བདེ་སྤྱོད་བཟང་པོ་ཡིན་ནོག། ད་ཨེ་ནི་རྒྱུད་ན་ཁེ་ཏེ་ན་ད་ང་ཏང་ཚང་མ་ལ་གསུངས་ཏེ་ནོག་ཧ་ཁེ་ན་ལེ། ང་ཏང་ཚང་མ་ཅི་གསུངས་ཏེ་ནོག་ཟེར་ན་ང་ཏང་བཤེས་སྤྲིང་པོ་ཁེ་ཏེ་ན་ཨེ་ནི་མགོན་པོ་ཀླུ་སྒྲུབ་ཀྱིས་དངོས་སུ་རྒྱལ་པོ་བདེ་སྤྱོད་བཟང་པོ་ལ་གསུངས་ཀྱག། རྒྱུད་ན་ང་ཏང་ཚང་མ་ཡང་དེ་ནི་ག་སྨད་མི་བགྱི་ཟེར་སའི་འོ་དེ་ཁུངས་གཏོགས་ན་ང་ཏང་ཚང་མ་ཡོད་དེ་ནོག། ད་ང་ཏང་ཚང་མ་ཡོད་དན་པོ་ཅིག་ཅི་གསུངས་ཏེ་ནོག། ཨེ་ནི་ང་ཏང་བཤེས་སྤྲིང་པོ་ཁེ་ཏེ་ན་བདེན་པ་ཕྱག་དཔེ་ཧ་ཅང་རྩ་ཆེན་མོ་ཞིག་ཡིན་ནོག་གསུངས་ཏེ་ནོག་ད། ཨ་ལེ། ཕྱག་དཔེ་རྩ་ཆེན་མོ་ག་ཟུག་ཞིག་ཡིན་ཟེར་ན་ཨིན་ན་ཟུག་རྩོམ་ལུགས་རྩོམ་སྟངས་ཨེ་ནི་ག་མགོན་པོ་ཀླུ་སྒྲུབ་ང་ཨི་ཙམ་ང་མཁས་པ་མེན་པ་སང་ན་རྩོམ་ལུགས་རྩོམ་སྟངས་ད་རྒྱལ་ལ་མེད་ན་ཡང་ཟེར་ཏེ་ནོག། ཧ་ལེ་ག་ཁེ་ཏེ་ན་བརྗོད་བྱའི་ཆ་ན་ཧ་ཅང་ཟབ་མོ་ཡིན་ཟེར་དང་། ད་ང་ཏང་ཨར་ཙི་ན་མགོན་པོ་ཀླུ་སྒྲུབ་ག་རྩོམ་ལུགས་རྩོམ་སྟངས་མཁས་པ་ཡོང་ཆ་མེད་ན་བདེན་པ་ང་ཏང་དང་ན་ཞུ་མཁན་ནང་ཙོགས་ལ་དེ་ནས་ག་སངས་རྒྱས་གཉིས་པ་ཞུ་ཡ་ནོག། གཉིས་པ་ཞུ་ཡ་ནང་བཞིན་ཅིག་བདེན་པ་ཁོང་ཧ་ཅང་མཁས་པ་དཔེར་ན་ང་ཏང་དང་ངས་ཞུས་པིན། ག་མགོན་པོ་ཀླུ་སྒྲུབ་ཀྱི་གསུང་ངུན་ལ་དེ་ན་ང་ཏང་རྩ་བ་ཤེས་རབ་དང་ག་སྟོང་ཉིད་70་པ་དང་ཞིབ་མོ་རྣམ་འཐག་དང་འོ་དེ་ཙོགས་ལ་དང་དེ་རིང་ཡིན་དེ་ནི་འཛམ་བུ་གླིང་ཡིན་ན་ཨི་ཙམ་དེ་ནི་ག་སློབ་སྦྱོང་སྐད་གྲགས་ཅན་མོ་ཡིན་མཁན་སའེན་ཊིསཊ་ཡིན་ན་ང་ཏང་ཚན་རིག་པ་མཁས་པ་ངུན་ནི་མགོན་པོ་ཀླུ་སྒྲུབ་ཀྱི་གསུང་ངུན་ལ་ཧ་ལས་ས་ནོག་ལེ། སོང་པ་སང་ན་ང་ཏང་ད་དེ་བས་ཀྱང་སོང་པ་སང་ན་བདེན་པ་རང་ད་ཁོང་འདི་ཟུག་གསུང་དགོས་ཤེས་སི་དོན་དག་པོ་ཅི་ནོག་ཟེར་ན་ག་ང་ཏང་ནང་པ་སངས་རྒྱས་སི་ཆོས་སི་ནང་ཁེ་ཏེ་ན་ཆོས་ཙམ་ཞིག་མཁྱེན་ཏེ་ཡོད་ན་ག་མཁྱེན་པ་ཟབ་མོ་ངུན་ནི་ང་ཤེས་སེད་ང་དྲག་པོ་ཡིན་ཚང་མ་སང་དྲག་པོ་ང་ཡིན་ཟེར་མཁན་པོ་ཁོང་ནམ་ཡང་གསུང་ང་མ་ནོག། ང་ཤེས་ས་མེད། དཔེར་ན་དག་ས་མགོན་པོ་ཀླུ་སྒྲུབ་ཀྱིས་འདི་ག་ན་གསུངས་སེ་འདུག་ག་ལེ། ངའི་སྙན་ངག་པོ་འདི་ཙ་པིག་ངན་ན་ཡང་བརྗོད་བྱའི་ཆ་ན་ཟབ་མོ་ཡིན་པ་སང་ན་རྒྱལ་པོ་ཁྱེད་རང་ངིས་དུས་ལ་སྨད་ར་བཏང་ན་འགྲིག་ག་མ་ནོག་གསུངས་ཏེ་བ། བརྗོད་བྱའི་ཆ་ན་དེ་ནས་སྙན་ངག་ཨི་ཟུག་མཁས་པ་ཡོང་ཆ་མེད་ན་ཅི་ཡང་ཡོད་དེ་ནོག། ད་ཡིན་ན་ཡང་ཁོང་རང་ཁེངས་སྐྱུང་ངི་ཚུལ་ང་མཁས་པ་ཡིན་ང་དྲག་པོ་ཡིན་ཨི་ཟུག་གི་མདུན་ལ་མ་འབིང་ང་ང་ཏང་དུས་རྒྱུན་ན་ཞུ་ནོག། ག་བདེན་པ་མཁས་པ་བདེན་པའི་ཁོ་རང་མཁས་པ་ངུན་ཁེ་ཏེ་ན་ཙམ་ཞིག་ཡང་ཉམ་ཆུང་ནང་ཙམ་ཞིག་ཡང་ད་རུང་ཞི་ཞིང་དུལ་བ་ཡོང་ང་ནོག། ད་ང་ཏང་མ་ཤེས་མཁན་ཙོགས་ང་ཏང་དེ་ན་ཙ་པིག་ཤེས་སན་པོ་ཅིག། ད་ང་ཤེས་སེད་པ་ང་ཉན་ཡོད་པ་ང་འཇོན་ཡོད་པ་ང་སང་དྲག་པོ་སུ་ཡོད་ཀྱག་ཟེར་ཅིག་མདུན་ལ་བིང་ཅེས་པོ་ཡིན། དོན་དངོས་པོའི་གནས་ཚུལ་ལ་མ་ཤེས་པའི་རྟགས་ཟེར་ན་དོན་དངོས་པོའི་གནས་ཚུལ་ལ་མེད་པའི་རྟགས་པོ་ནོག། ང་ཏང་དེ་བོ་ཁེ་ཏེ་ན་ང་ཏང་ད་ལྟ་ཆུ་ཤིང་བསྟན་བཅོས་ཟེར་ན་དེ་ཟུག་གསུངས་སེ་འདུག་ག་ལེ། ངན་པ་ཅུང་ཟད་འབྱོར་བ་ན། རྒྱལ་པོ་ལྟ་བུ་ཁེངས་དྲེགས་བྱེད། གོང་རོང་རྟོག་མེད་ཆུ་ཕྲན་དེ། འུར་སྒྲ་རྒྱ་མཚོ་རྦ་རླབས་འདྲ་གསུངས་སེ་འདུག་ག་ལེ། ད་དེ་བོ་ཅི་གསུངས་ཏེ་ནོག་ཟེར་ན་ངན་པ་ཅུང་ཟད་འབྱོར་བ་ན་ག་ཁེ་ཏེ་ན་རྒྱལ་པོ་ལྟ་བུ་ཁེངས་ནས་ག་དུས་རྒྱུན་ན་རྒྱུ་ནོར་ལོངས་སྤྱོད་མེད་མཁན་ནི་མི་ངུན་ལ་ཙ་པིག་འབྱོར་རན་པོ་ཅིག་པ་རྒྱལ་པོའི་བང་མཛོད་དེ་ནང་འབྱོར་ར་སང་ཚ་ལྷག་པ་བཅོས་ཏེ་ང་ལ་འབྱོར་པ་སེ་མིའི་མདུན་ལ་བསྟན་ཏེ་མིའི་མདུན་ལ་བཤད་དེ་མིའི་མདུན་ལ་པ་ངོམ་སོ་ཧ་ཅང་དྲག་མང་པོ་བསྟན་ནེད་ཀྱག། དོན་དག་པོ་ཅི་ནོག་ཟེར་ན་དུས་རྒྱུན་ན་མེད་པ་སང་ན་ད་ཙ་པིག་འབྱོར་རན་པོ་ཅིག་པ་ང་རྒྱལ་སྐྱེས་ཏེ་རང་རང་ཡིན་ཅེས་པོ་དུས་རྒྱུན་ན་མེད་པའི་རྟགས་པོ་ནོག། དཔེར་ན་ང་ཏང་དེ་ཡོང་འདུག་ག་ལེ། སྤྱི་ཚོགས་ཟེར་ན་དུས་རྒྱུན་ན་མ་ན་པེ་ནེ་མ་ན་མེད་མཁན་ནི་མི་རིགས་ཡ་པེ་ནེ་མང་ཉུང་རེ་འབྱོར་རན་པོ་ཅིག་ད་དེ་ན་ཡོད་ཚད་ཚང་མ་དེ་ནས་འཇོ་ལེ་ནང་ང་རྒྱངས་ཏེ་ཡོད་ཚད་ཚང་མ་ཁུ་མག་ཟེར་ན་ཁུར་ཏེ་མིའི་མདུན་ལ་བསྟན་ཏེ་དེ་ནས་མ་ན་མི་འདྲ་མི་འདྲ་བཅོ་རུ་ག་ལེ། ད་དེ་ན་ཙོགས་ལ་ང་ཏང་ག་རྒྱན་ཆ་དང་གོས་ཟེར་ན་ཡང་དེ་ན་ནོག་པ། ངེད་ཅག་ཚང་མ་ཐུགས་རྒྱུས་ཟེར་ནོག་པ། ག་དུས་རྒྱུན་ན་རྒྱན་ཆ་ཅི་དང་ད་ང་ཏང་གསེར་རི་རྒྱན་ཆ་ཡིན་འགྲོ་དངུལ་ལི་རྒྱན་ཆ་ཡིན་འགྲོ་དེ་ན་ཙོགས་ལ་ང་ཏང་ཅི་ཞིག་ཡིན་ནའང་དུས་རྒྱུན་ན་མེད་མཁན་ངོས་དེ་ན་ཙ་པིག་འབྱོར་རན་པོ་ཅིག་ད་དེ་བོ་ཟིན་དེ་ནས་ཚང་མའི་མདུན་ལ་བསྟན་ཏེ་མི་འདྲ་མི་འདྲ་བཅོ་རུ་ག་ལེ། འོ་དོ་ཅོ་ཅེས་པོ་ཅི་ནོག་ཟེར་ན་དུས་རྒྱུན་ན་མེད་པའི་རྟགས་པོ་ནོག། ང་ཏང་དུས་རྒྱུན་ན་ཡོང་ཆ་མེད་ན་མི་ཁ་ཅིག་ཟེར་ནི་ག་རྩ་ག་ལ་ང་ཏང་སྐྱིད་སྡུག་ཚང་མ་ལ་ང་ཞ་གཅིག་ཡོད་པ་ང་ཞའི་ཕྲུ་གུ་གཅིག་ཡོད་པ། ཨལ་ཏ་ན་ཅང་མེད་ན་ཡང་མ་ན་མེད་ན་མི་མདུན་ལ་ཁོ་བཤད་དེ་ཁོ་ཕན་ཐོགས་ཡོད་མེད་ཀྱག་པ། དེ་ག་ན་ཁེ་ཏེ་ན་དེ་ག་ན་ང་ཏང་བཤད་དེ་མང་ཆ་ནོག་བ་ཟེར་ན་ཆ་མ་ནོག་བ་ལེ། དེ་ན་ཙོགས་ལ་འོ་དེ་དོན་དག་པོ་ལ་དཔེ་ཡ་ཅི་བོར་འདུག་ཟེར་ན་གོང་རོང་རྟོག་མེད་ཆུ་ཕྲན་དེ། འུར་སྒྲ་རྒྱ་མཚོའི་རྦ་རླབས་འདྲ་གསུངས་སེ་འདུག་བ། ག་ང་ཏང་ཁེ་ཏེ་ན་དེ་བྲག་གཤོང་ཡིན་ན་ཆུ་རེ་ཡུ་ར་རེ་ཙོགས་རེ་ཉུང་ཙེ་རེ་ཡོང་ཙ་ན་ཨལ་ཏ་ན་ཆུ་ཉུང་ཙེག་མིན་མེད་ཀྱག། སྐད་པོ་ཁེ་ཏེ་ན་མ་ན་མ་ན་ཤི་ལི་ལི་ཤ་ལ་ལ་ཟེར་ནས་ཀུ་ཅོ་ཀ་ལིང་བཏང་སྟེ་ཡོང་འདུག་མོལ་འདུག་བ་ལེ། ག་རྒྱ་མཚོའི་ནང་ཆུ་ཨི་ཟུག་མང་པོ་ཡོད་ཀྱག། ད་འཇམ་ཐིང་ངེ་སྐད་ཅང་མེད་པ་འཇམ་ཐིང་ངེ་ཁོ་རང་འདུག་སྟེ་ཡོང་འདུག་བ་ལེ། འོ་ད་བྲག་ན་ཡོང་མཁན་ནི་དེ་བྲག་གཟར་པོ་ངུན་ན་ཡོང་མཁན་ནི་ཆུ་ངུན་ཁེ་ཏེ་ན་ཆུ་ཁེ་ཏེ་ན་ཉུང་ཙེག་མིན་མེད་ཀྱག། ཀུ་ཅོ་ཁེ་ཏེ་ན་ཚང་མ་སང་མང་ང་། འོ་རྒྱ་མཚོའི་ནང་ཁེ་ཏེ་ན་ཆུ་ཁེ་ཏེ་ན་ཨི་ཙམ་མང་པོ་ཡོད་ཀྱག། ཀུ་ཅོ་ཅང་མེད་མཁན་ཅིག། འོ་དོ་ཅི་ཟེར་ཏེ་ནོག་ཟེར་ན། འོ་མི་སློབ་སྦྱོང་མེད་མཁན་ངུན་ལ་སློབ་སྦྱོང་ཙ་པིག་ཤེས་སན་པོ་ཅིག་ང་རྒྱལ་བཅོས་ཏེ་མི་འདྲ་མི་འདྲ་ཨ་ཟུག་བཅོ་ནོག་ཟེར་ཏེ་ནོག། འོ་དེ་ན་ཙོགས་ལ་མི་རྒྱུ་ནོར་ལོངས་སྤྱོད་མེད་མཁན་ལ་རྒྱུ་ནོར་ལོངས་སྤྱོད་ཙ་པིག་འབྱོར་རན་པོ་ཅིག་མི་མདུན་ལ་ངོམ་སོ་བཏང་སྟེ་ང་རྒྱལ་མི་འདྲ་བཅོ་ནོག་ཟེར་ཏེ་ནོག། ག་མི་ག་ང་ཏང་དཔལ་འབྱོར་ལོངས་སྤྱོད་ད་ཅི་ཞིག་ཡིན་ན་ཡང་ཧ་ལེ་འོ་ཟུག་མེད་མཁན་ངུན་ནི་མི་མདུན་ལ་ངོམ་སོ་བཏང་ནོག། དོ་ཅང་ཡོད་པའི་རྟགས་ཤིག་དང་ཡིན་པའི་རྟགས་ཤིག་མ་ནོག་གསུངས་སོ། ད་དེ་ན་ཙོགས་ལ་མགོན་པོ་དཔལ་མགོན་འཕགས་པ་ཀླུ་སྒྲུབ་ཁེ་ཏེ་ན་ང་ཏང་སངས་རྒྱས་གཉིས་པ་བཞུགས་ཏེ་ནོག། ད་ཁོང་གསུང་མཁན་གསུང་སྟངས་པོ་ཁེ་ཏེ་ན་ཅི་གསུངས་འདུག་ཟེར་ན་ག་ཁེ་ཏེ་ན་ང་འདི་ཙམ་ཞིག་ཅང་ཤེས་ས་མེད། ཡིན་ན་ཡང་ངའི་ཞུ་སྟངས་པོ་དེ་མེད་མ་ན་ཨ་ཟུག་ཞིག་ཟབ་མོ་ཞིག་མེད་ན་ཡང་ག་བརྗོད་བྱ་བོ་ཁེ་ཏེ་ན་སངས་རྒྱས་སི་གསུང་ནང་འབྱུང་མཁན་ནི་དམ་པའི་ཆོས་བརྗོད་བྱ་བཅོ་མཁན་ནི་ཕྱག་དཔེ་ཞིག་ཡིན་པ་སང་ན་རྒྱལ་པོ་ཉེ་རང་ངིས་དུས་ཁེ་ཏེ་ན་ ནས་ག་རྩ་ཆེན་མོ་རྩི་དགོས་ས་ནོག། སྣང་ཆུང་བཏང་དགོས་ས་མ་ནོག་གསུངས་ཏེ་བ། ད་གསུངས་ས་དངོས་སུ་གསུངས་ས་ད་ཅི་ཞུ་མཁན་ནང་ཙོགས་ལ་རྒྱལ་པོ་བདེ་སྤྱོད་བཟང་པོ་ཨེ་ནི་རྒྱུད་ན་ང་ཏང་ཚང་མ་གསུངས་ཏེ་ཡིན་པ་སང་ན་ང་ཏང་ཚང་མས་ད་ཡོང་ཆ་ཅན་ནི་ཐོ་རས་ན་ང་ཏང་བསླབ་བྱ་བོ་ཁེ་ཏེ་ན་བདེན་པ་ཨེ་ནི་ག་དམ་པའི་ཆོས་ཀྱི་རྣམ་གཞག་སྟོན་མཁན་ནི་བསླབ་བྱ་སོང་ཙང་ཧ་ཅང་རྩ་ཆེན་མོ་རྩིས་ཏེ་གུས་ཞབས་རྩིས་ཏེ་དེ་ནའང་དེ་ནི་གསུང་མཁན་ནི་བསླབ་བྱ་འོན་ཁེ་ཏེ་ན་བདེན་པ་ཁོང་སྙིང་རྗེ་ཐུགས་བརྩེ་བའི་ཀུན་ནས་བསླངས་ཏེ་ང་ཏང་གསུངས་ཏེ་ཡིན་པ་སང་ན་ཨེ་ནི་ང་ཏང་ཚང་མ་དེ་ལ་ཚུལ་བཞིན་དུ་སློབ་སྦྱོང་བཅོས་ཏེ་བདེ་མོ་བཅོས་ཏེ་ཉན་ཏེ་ཨེ་ནི་དེ་ནའང་ཚིར་ཚིར་ཚིར་ལ་ང་ཏང་དེ་ནི་ག་རང་རང་འཇོན་ཚོད་དཔག་ཚོད་ནུས་ཚོད་ཀྱི་ཨེ་ནི་ལག་ལེན་ནི་ན་ཁྱོང་ཆ་ལ་འབད་དགོས་ཤེས་པོ་ཁེ་ཏེ་ན་མ་ཁག་ཅན་ཡིན་ནོག་གསུངས་པ་སང་ན་དེ་རིང་དེ་ནས་ཀ་བོར་ཡིན། ཨེ་ནི་ཚང་མ་ལ་ཇུ་ལེ། ཐུགས་རྗེ་ཆེ།